ຫຼັງຈາກທີ່ທາງການໄດ້ປະກາດຢຸດຕິພາລະກິດຄົ້ນຫາສອງຊາວບ້ານທີ່ຕິດຖ້ຳຢູ່ພັນໄຊ ເມືອງລ່ອງແຈ້ງ ແຂວງໄຊສົມບູນ ຍ້ອນອຸປະສັກທາງທຳມະຊາດທີ່ຮ້າຍເກີນຈະຮັບມືໄດ້. ຫຼາຍຄົນຈະຄິດວ່າທຸກຢ່າງອາດຈະຈົບລົງແລ້ວ, ແຕ່ສຳລັບທີມກູ້ໄພ ຫົວໃຈຂອງພວກເຂົາບໍ່ຢຸດການເຮັດວຽກ. ລ່າສຸດ ສະມາຄົມສາຍທານຈາກປະເທດໄທ ຮ່ວມກັບອາຈານ ເທັງລີ ໄດ້ຕັດສິນໃຈເດີນທາງກັບເຂົ້າມາໃນພື້ນທີ່ເມືອງລ່ອງແຈ້ງ ແຂວງໄຊສົມບູນອີກຄັ້ງ. ທີມກູ້ໄພຂອງໄທໄດ້ເປີດເຜີຍຄວາມຮູ້ສຶກທີ່ເຮັດໃຫ້ທຸກຄົນຕ້ອງສະເທືອນໃຈວ່າ ສິ່ງທີ່ຍັງຄົງບາດເລິກ ແລະ ຕິດໃນຫົວໃຈຂອງທີມກູ້ໄພທຸກໆຄົນ ບໍ່ແມ່ນຄວາມອິດເມື່ອຍຈາກການເຮັດວຽກ, ແຕ່ມັນຄືພາບຂອງຊາຍຊະລາທີ່ເຝົ້າຢູ່ໜ້າຖ້ຳ. ແມ້ວ່າເຈົ້າໜ້າທີ່ຈະຖອຍອອກໄປແລ້ວ, ແຕ່ພໍ່ເຖົ້າກໍຍັງຄົງຈ້ອງເບິ່ງປາກຖ້ຳດ້ວຍຄວາມຫວັງວ່າລູກຊາຍຈະອອກມາ. ການກັບມາໃນພາກທີສອງນີ້, ທີມກູ້ໄພຕ້ອງເຮັດວຽກບົນພື້ນຖານຄວາມຮອບຄອບ ແລະ ວິທະຍາສາດ. ຈາກການລົງພື້ນທີ່ ແລະ ປະເມີນລ່າສຸດ ພົບວ່າ ສະພາບຖ້ຳຢູ່ໃນພັນໄຊໃນເວລານີ້ມີຄວາມຊັບຊ້ອນ ແລະ ມີຄວາມຫຍຸ້ງຍາກລຳບາກຫຼາຍຂຶ້ນກວ່າເກົ່າ, ທັງໃນດ້ານພູມສາດ ແລະ ການເຂົ້າເຖິງໂຖງດ້ານໃນ, ເນື່ອງມາຈາກຫີນເຈື່ອນ ແລະ ລະດັບນ້ຳ, ລວມເຖິງປັດໄຈຄວາມສ່ຽງດ້ານຄວາມປອດໄພຂອງເຈົ້າໜ້າທີ່ນັ້ນເອງ. ເຖິງຈະຍາກປານໃດ, ແຕ່ທີມກໍຍັງມີຄວາມຫວັງ ແລະ ຄາດຫວັງຕໍ່ປາຕິຫານ. ທີມກູ້ໄພສາຍທານ ແລະ ອາຈານ ເຕັງລີ ພ້ອມກັບທຸກພາກສ່ວນທີ່ກ່ຽວຂ້ອງ ຈະມີການປະຊຸມ ແລະ ປຶກສາຫາລືກັນຢ່າງຮັດກຸມ ເພື່ອພິຈາລະນາຫາແນວທາງ ແລະ ຄວາມເປັນໄປໄດ້ວ່າຈະກັບມາເປີດປະຕິບັດການດຳນ້ຳອີກຄັ້ງ ຫຼື ຄົ້ນຫາໃນຮູບແບບໃໝ່ ໂດຍຢູ່ພາຍໃຕ້ຂໍ້ມູນເທັດຈິງ ແລະ ຄວາມປອດໄພຂອງທຸກຝ່າຍ. ນີ້ຄືຈິດວິນຍານຂອງນັກກູ້ໄພທີ່ບໍ່ມີພົມແດນ, ພີ່ນ້ອງ, ແລະ ບໍ່ເຄີຍຖິ້ມໃຜໄວ້ຢູ່ຂ້າງຫຼັງຢ່າງແທ້ຈິງ. ພວກເຂົາຍັງຄົງເຮັດໜ້າທີ່ດີທີ່ສຸດເພື່ອຕອບແທນສາຍຕາແຫ່ງຄວາມຫວັງຂອງປະຊາຊົນທັງໄທ ແລະ ລາວ. ຂໍໃຫ້ທຸກທ່ານເບິ່ງຄລິບນີ້ ຮ່ວມສົ່ງກຳລັງແຮງໃຈໃຫ້ທີມກູ້ໄພສາຍທານ, ອາຈານ ເຕັງລີ ແລະ ເຈົ້າໜ້າທີ່ທຸກຝ່າຍ ເພື່ອໃຫ້ພວກເຂົາສາມາດວາງແຜນໄດ້ຢ່າງປອດໄພ ແລະ ຂໍໃຫ້ປາຕິຫານມີຈິງ ພາທ້າວເບ ແລະ ທ້າວລັດ ກັບຄືນຫາອ້ອມກອດຂອງຄອບຄົວໃນໄວໆນີ້. ທ່ານພໍ່ ມື້ນີ້ເຮົາຢູ່ກັບທ້າວພູຜານະຄັບ ຫຼືທ້າວມືດນະຄັບ. ຫຼາຍຄົນຄອມເມັນມາເປັນຫ່ວງ ແລ້ວກະຢາກຮູ້ຄວາມເຄື່ອນໄຫວຂອງທ້າວມືດ. ມື້ວານເຮົາມາງານສູ່ຂວັນໃຫ້ທ້າວບຸນເອເນາະ ກັບທ້າວອິງ. ທ້າວອິງນີ້ຄືໜຶ່ງໃນຫ້າ ທ້າວອີ ທ້າວອີ ໜຶ່ງໃນຫ້າຂອງຜູ້ທີ່ຕິດໃນຖ້ຳ. ເນີ້ຍ ຫຼາຍຄົນຫ່ວງວ່ານ້ອງເຂົາມີສະຕິບໍ່? ໂດຍລວມແລ້ວນ້ອງເຂົາມີສະຕິສຳປະຊັນຍະດີນະຄັບ ບໍ່ເປັນຄົນຟຸ້ງ ແຄ່ເປັນຄົນຊື່ ຊື່ ຊື່ ຊື່ຄັກ ຊື່ແບບວ່າລົດເຂົາ ທາງເນີ້ຍມັນເປັນທາງໂຄ້ງ ມັນຍັງຊື່ເອົາ ບັກໜ້າ ໄປຂີ່ລົດລົ້ມລ່າສຸດ ແຮງມັນເນີ້ຍ. ເອົາ ຝາກຫຍັງເຖິງ FC ວ່າເຂົາເຈົ້າເປັນຫ່ວງ? ບໍ່ເປັນຫຍັງເດີ ຍັງມີສະຕິຢູ່ ແຕ່ວ່າຈື່ໄດ້ໝົດເນາະ ພຽງແຕ່ວ່າດຽວນີ້ມັນມີເລື່ອງຄິດຫຼາຍ ມັນເວົ້າບໍ່ອອກ. ບາງມື້ມັນກະຢູ່ຜູ້ດຽວມັນກະຄິດອອກ ຄິດໄດ້ໝົດ. ຄັນຢູ່ຫຼາຍຄົນນີ້ຄິດບໍ່ທັນ. ເອົາ ມັນຄືຄົນເວົ້ານີ້ ເວົ້າໃສ່ເຮົາທີ່ ມັນເຂົ້າຫຼາຍຄົນເວົ້າທີ່ມັນຈື່ບໍ່ໄດ້ອະ. ກະຢາກໃຫ້ຫຼາຍຄົນໃຫ້ກຳລັງໃຈນ້ອງມັນຫຼາຍກວ່າເນາະ ບໍ່ຕ້ອງໄປເວົ້າວ່າ ໂອ້ ມັນສະຕິບໍ່ດີບໍ່ ຂໍອະນຸຍາດໜ້ອຍເນາະ ໄປເວົ້າບໍ່ເຂົ້າໃຈນ້ອງມັນວ່າສະຕິບໍ່ດີ ຫຼືວ່າມັນໃຊ້ຊີວິດປະໝາດເນາະ. ພຽງແຕ່ວ່າກະນ້ອງມັນເປັນຄົນຊື່ອີ່ຫຼີເນາະ ຕ່າງແຕ່ວ່າສະຕິທຸກຢ່າງດີເບິດເນາະ ເຮັດກິນກະແຊບເນາະ ແລ້ວກະໂດຍລວມແລ້ວກະຄືບຸກຄະລິກ ຄາແຣັກເຕີຂອງນ້ອງມັນເນາະ ເປັນແບບນີ້ຊື່ໆເນາະ ແຕ່ທີ່ຈິງກະ ທຸກຢ່າງກໍດີໝົດທຸກຢ່າງເນາະ ເລື່ອງສະຕິ ເນາະ. ມື້ວານເຮົາມາຮອດນີ້ ເວົ້າເລື່ອງກິນ ຫໍ່ເຂົ້າຕົ້ມໜໍ່ໄມ້ ໜໍ່ໄມ້ລັນບໍ່? ໜໍ່ລັນ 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 ໜໍ່ລັນ. ຍາມມື້ຄືນດຶກໆ ຕີ 1 ຕີ 2 ກໍຍັງຕົ້ມໜໍ່ໄມ້ມາໃຫ້ກິນອີກ. ມື້ເຊົ້າຫໍ່ເຂົ້າມາອີກ ເຂົ້າໄຮ່ເດ້ ເຂົ້າໄຮ່ ຫໍ່ບັກໃຫຍ່ເລີຍ ສະໄຕລ໌ເຂົາລະ ເພາະວ່າຕິບເຂົ້າເສຍ ບໍ່ໄດ້ໄປຫໍ່ໃສ່ຖົງພລາສຕິກ. ເອີຍ ເຫື່ອຫາເຫື່ອປາກ. ເອົາ ເຂົາເຈົ້າກໍເປັນຫ່ວງວ່າສະຕິສຳປະຊັນຍະຄົບບໍ່? ຄົບ. ຊິເຕືອນຢ່າງໜຶ່ງວ່າ ຄົນເຮົາເນີ້ຍ ໃນສັງຄົມຄົນເນີ້ຍ ມັນເປັນໂລກກະທຳແປດ ເຂົ້າໃຈບໍ່? ມັນມີທັງຄົນຮັກ ມີທັງຄົນຊັງ. ເຂົ້າໃຈຄຳວ່າໂລກກະທຳແປດ ຂອງມັນຄູ່ກັນ. ມີຍົກຍ້ອງ ມີສັນລະເສີນ ກໍມີນິນທາ. ສິ່ງເຫຼົ່ານີ້ມັນເປັນຂອງຄູ່ກັນ. ດັ່ງນັ້ນ ໃຈເນີ້ຍຕ້ອງວາງໄວ້ ວາງໃຈເຈົ້າຂອງ ອຸເບກຂາ ວາງເສີຍ ຢ່າຄິດຫຼາຍ. ຄັນຊິຄິດຫຼາຍ ຄິດແຕ່ສິ່ງທີ່ມັນດີໆ ແລ້ວກໍໃຊ້ຊີວິດເນີ້ຍໃຫ້ມັນມີສະຕິ. ບໍ່ປະໝາດ ເຫັນບໍ່? ບໍ່ປະໝາດ ບໍ່ປະໝາດ. ມັນຄືເຫັນມັນຂີ່ລົດແລ້ວ ມັນໃຊ້ຊີວິດຄືໝີແພນດ້າ ຂຶ້ນໄປຍອດແລ້ວກໍໂດດລົງມາ ຄືຈັ່ງບໍ່ຢ້ານຕາຍນີ້. ກະຊິວ່າຈັ່ງໃດລະ ປັບປຸງເຈົ້າຂອງໃໝ່ ເພາະວ່າພີ່ນ້ອງປ້ອງປາຍເຂົາເຈົ້າກໍເປັນຫ່ວງ. ນັ້ນແຫຼະ ໂດຍລວມແລ້ວເພິ່ນເປັນຫ່ວງເນາະ ເພິ່ນເປັນຫ່ວງເດີ ເພິ່ນເປັນຫ່ວງ. ເຂົ້າໃຈວ່າ ຫຍັບເຂົ້າມາ ສຽງບໍ່ໄດ້ຍິນສຽງລົດ. ແມ່ນແຕ່ວ່າປະເທດລາວ ຕ່າງປະເທດ ວ່າທົ່ວໂລກເປັນຫ່ວງເຮົາ. ເຮົາໃຊ້ຊີວິດເຮົາກໍມີສະຕິ ເຮັດຫຍັງເຮົາກໍຄິດຮອດແຕ່ພະທຳຫັ້ນ ພະທຳເຮົາບໍ່ໄດ້ຄິດ ປ່ອຍວາງ. ເຫັນບໍ່? ເຫັນໄດ ຂະໜາດວ່າຄິດຮອດເລື່ອງທຳມະ ແລ້ວກໍກ້າທີ່ຈະໄຟກັບອະທຳ. ຕະກີ້ນ້ອງບໍ່ເຄີຍເຂົ້າວັດເລີຍ. ບໍ່ນັບຖືສາສະໜາ ຄຣິສຕຽນ. ສາສະໜາໃດກໍດີໝົດນະ ເພາະວ່າສອນໃຫ້ຄົນເປັນຄົນດີ. ດີລະໄປ? ດີຍັງ? ດີ. ດີແລ້ວ. ແລ້ວຕອນນີ້ເຂົ້າວັດລະ? ເຂົ້າວັດແລ້ວ. ເຂົ້າກະຍັງແບບອາຍແດ່. ອາຍຫຍັງ? ມັນຄົນບໍ່ເຄີຍເຂົ້າ ຫາກະຫຼັງຈາກຮຽນຕິດຖ້ຳມາ ແລ້ວກະລົງວຽງ ຫາກະເຂົ້າວັດເທື່ອທຳອິດ. ແລ້ວຕອນເຂົ້າຖ້ຳແລກໆ ບໍ່ອາຍຖ້ຳບໍ່? ມັນບໍ່ຮູ້ສຶກຫຍັງ. ກະໃຫ້ ນັ້ນລະ ຄຳວ່າບໍ່ຮູ້ສຶກຫຍັງ ຄືວາງເສີຍ ອຸເບກຂາໃຫ້ມັນເປັນ ສະບາຍໆ. ນັ້ນແຫຼະ ລວມແລ້ວກໍປະມານນັ້ນແຫຼະ. ຄົນທາງບ້ານເຂົາຄິດຫຍັງກໍຢ່າ ຮູ້ຕົວເຮົາດີ ເຮົາຮູ້ເບິດ. ເລື່ອງເຮົາເປັນຄົນນັກປາກ ເຮົາປາກ ເຮົາປາກຫຼາຍ ຄັນເຮົາປາກ ເຮົາປາກເລື້ອຍ ໆ. ທຳມະຊາດສ້າງມານີ້ ໃຫ້ມີຫູສອງຫູ ເພື່ອໃຫ້ຟັງຫຼາຍໆ, ມີຕາສອງຕາ ໃຫ້ເບິ່ງຫຼາຍໆ, ມີປາກປາກດຽວ ໃຫ້ເວົ້າໜ້ອຍໆ. ໃຫ້ເວົ້າໜ້ອຍໆ, ອັນໃດຄວນເວົ້າກໍຈັ່ງເວົ້າ ເຂົ້າໃຈບໍ່? ແລ້ວກະຊີວິດທີ່ໄດ້ມາໃໝ່ນີ້ ເບິ່ງພີ່ນ້ອງກູ້ໄພມາ ຜູ້ຊ່ຽວຊານມາ ຜູ້ເປັນມິໂກະ ເຂົ້າໄປຊ່ອຍຄົ້ນຫາຈົນພໍ້ ໃຊ້ຊີວິດໃຫ້ຄົນອິດສານະ. ອິດສາໃນທີ່ນີ້ຄືເຮັດໃນສິ່ງທີ່ມັນດີ ໃຫ້ມັນງົດງາມໃນຊີວິດນະ. ແລ້ວກະນີ້ນະ ນີ້ເຫັນບໍ່ ມັນຊື່ຍ້ອນວ່າທາງໂຄ້ງມັນກໍບໍ່ໂຄ້ງ ແຕ່ມັນເລີຍໄປເລີຍ ມັນຊື່ໄປເລີຍ ຕົງດີໆ. ທາງຂີ້ຕົມ ທາງຂີ້ຕົມ. ຄິດວ່າແມ່ນທາງຍ່າງ ແມ່ນເຫີບ ມັນເປັນຄຸ້ມແດ່ ເປັນທາງຍ່າງແດ່ ແລ້ວຝົນຕົກ ແລ່ນໄວແດ່. ເອົາ ບອກ FC ດູ ເຮັດຈັ່ງໃດບາດນີ້ ບໍ່ຕ້ອງຫ່ວງບາດນີ້ວ່າ. ຂອບໃຈທາງພໍ່ແມ່ປະຊາຊົນ ທາງການນຳທົ່ວປະເທດ ຕ່າງປະເທດ ໃນປະເທດ ທົ່ວໂລກຫັ້ນແຫຼະ ຂອບໃຈທີ່ເປັນຫ່ວງ. ຕອນນີ້ບໍ່ເປັນຫຍັງແລ້ວ ຈື່ໝົດທຸກຢ່າງ ສະຕິເຕັມຮ້ອຍ. ຂອບໃຈເດີທີ່ເປັນຫ່ວງ ພາເກີດໃໝ່ ຂອບໃຈເດີ. ເອົາເບິ່ງ ອັນສຸດທ້າຍ ໄປສັກຍັນ ບໍ່ໄດ້ບອກວ່າ ອັນຍັນໂຕນັ້ນເນຍ ເຮົາຂຽນໃສ່ເສື້ອໃຫ້ ແມ່ນບໍ່? ໂຕທີສອງ ແມ່ນບໍ່? ເສື້ອກາດສີຂາວ. ຄິດຈັ່ງໃດຄືໄປສັກ? ມັນບໍ່ຮູ້ ມັນຄືວ່າຢາກສັກ ຢາກສັກ. ຢາກສັກ ຢາກນີ້ ຄຳວ່າຢາກນີ້ ຢາກແບບໃດ? ເພາະຫຍັງຄືຢາກສັກ? ຄິດວ່າຕິດຕາມກະແສຂ່າວເພິ່ນ ຢ້ານເຂົາຊິເຮັດເຄື່ອງໃສ່. ອໍ ຢາກເຮັດເຄື່ອງໃສ່. ກັນເຄື່ອງ ກັນເຄື່ອງ. ແຕ່ວ່າເຮົາກໍສັກເພາະເປັນຄະຕິເຕືອນໃຈ. ໄຫນ ເອົາໂຊດູ ໂຊດູ ບໍ່ໄດ້ເຫັນຢູ່ນີ້ ໄປ ທ່ານໄດ້ເຫັນຢູ່. ຕາຍກັບຫຼານມັນຂຶ້ນໄປເທິງຖ້ຳແບບນ້ຳແຫ້ງເບິດ. ອ່ະ ເປີດແລ້ວຄັບ. ເອົາ ເບິ່ງເດີ ໂອ້ ຄລິບມັນບໍ່ຕໍ່ເນື່ອງ ເບິ່ງ ມັນໃສ່ຮອດລາຍເຊັນມັນເຫາະ ເຫັນບໍ່ນີ້ ຊູມເຂົ້າມາໃກ້ໆ. ເອົາ ຈິງໆແລ້ວກໍບໍ່ຢາກໃຫ້ສັກດອກ ມັນຮົກຮ່າງກາຍ ໃນໂຕເຮົາບໍ່ມີຮອຍສັກເລີຍເດ້. ເຮົາກໍຮູ້ ມັນເຈັບ. ໂອ້ຍ ມັນເຂົ້າອິນເຕີນີ້ຫວາ. ອັນນີ້ບໍ່ໄດ້ໃສ່ ໃສ່ບ່າແຂນນະ ໃສ່ບ່າແຂນ ໃສ່ຫຍັງນະ. ໃສ່ ລອງຍົກບ່າແຂນຂຶ້ນເບິ່ງດູ. ໃສ່ ເອົາບ່າທາງດຽວ ບ່າທາງດຽວ. ເອົາ ປົກກະຕິແລ້ວກໍບໍ່ຢາກໃຫ້ສັກ ຂອງດີໃຫ້ມັນດີຢູ່ໃນໂຕ ໃນໃຈ ເຂົ້າໃຈບໍ່? ແຕ່ວ່າສັກແລ້ວໃຫ້ຮັກສາເດ້ບາດນີ້. ແຕ່ອັນນີ້ໃນຄວາມຄິດນ້ອງມັນກໍຄືວ່າຢາກປົກປ້ອງຕົວເອງ ມັນກໍເລີຍສັກໄວ້ເນາະ. ແຕ່ວ່າສ່ວນໂດຍລວມແລ້ວ ການສັກກໍຄືເປັນສິລະປະຢູ່ຢ່າງໜຶ່ງ ຫາທີ່ເພິ່ງທາງຈິດໃຈ. ອັນນີ້ບໍ່ ແຕ່ວ່າຄັນຫຼີກລ່ຽງໄດ້ ອິນເຕີແນະນຳວ່າໃຫ້ຫຼີກລ່ຽງເລີຍເນາະ ເລື່ອງການສັກລາຍ. ເອົາ ລ່າສຸດກູໄປລົງມາແມ່ນບໍ່? ກູໄປລົງສີມາ. ເພາະຫຍັງນະຄັບ ສັກລາຍນີ້ບໍ່ໄດ້ບູລີນະຄັບ ເພາະທຸກຄົນມີຄຸນຄ່າໃນຊີວິດຂອງເຈົ້າຂອງ. ອັນນີ້ ນະໂມພຸດທາຍະ ນະມະພະທຳມະພັດທະນະ ພັດທະນະມະ ພັດທະນະມະ ນະມະອາອຸ ນີ້ ລົງໃສ່ ນະ. ອັນນີ້ເດ້ ອັນນີ້ແມ່ນຫຍັງນີ້? ອັນນີ້ລາຍເຊັນອາຈານວິເວກ ກາລະສິນ. ເອົາ ອອ່າງ ອອ່າງຄືເປັນຈັ່ງຊັ້ນວະ? ອາຈານເດ້ ເປັນຕຸ້ມຜີ. ອໍ ສັກບັນນີ້ຕຸ້ມ ສ້າງບໍ່ເບິ່ງ ສ້າງເລີຍຕຸ້ມ. ເອົາ ຮັກສາໄວ້ໃຫ້ດີ ລຳລຶກເຖິງຄຸນພະພຸດ ຄຸນພະທຳ ຄຸນພະສົງ ເໜືອສິ່ງອື່ນໃດຄືຄຸນພໍ່ຄຸນແມ່ ແລ້ວກະຄຸນງາມຄວາມດີກະເຮັດຕໍ່ໄປເດີ. ເອົາ ອັນນີ້ຂອບຄຸນພີ່ນ້ອງປ້ອງປາຍມັນ ຫັນໜ້າມາ ຢາກໂຊຄວາມດີ. ແຕ່ວ່າຢ້ຳເນາະ ເພິ່ນເຮັດກິນແຊບຫຼາຍເດີ. ນ້ອງມັນຂໍໄດ້ເຫັນໜ້າ ມັນເຮັດກິນມາໃຫ້ຕະຫຼອດເລີຍເນາະ. ຍອມຮັບ ຍອມຮັບເນາະ ແລ້ວເຮັດກິນແຊບອີກ. ດຽວຝາກຫຍັງໃຫ້ນ້ອງວະ? ກະບໍ່ມີຫຍັງ ເປັນຫ່ວງເທົ່ານັ້ນແຫຼະ. ແລ້ວກະມໍໄຊກະເຮັດໄຟໃຫ້ມັນດີໆ ມັນໄຟແຕກລົບຢູ່. ຢາງຮົ່ວແຫຼະ ກິນລົບ ມັນຂາດ ຂາດ ມັນກະສາຍມັນຂາດ. ນີ້ເລີຍ. ໂອ້ຍ ຊີວິດນີ້ເນາະ. ເອົາ ໄປ ບາຍບາຍ. ບໍ່ເປັນຫຍັງເດີພີ່ນ້ອງ.